မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1385 ဗာႏ ဝါႏခေါင်ဆန် 12 နီꩻ ခရစ်နေင်ႏ 2023 ဗာႏ ဩဂုတ်လာ 28 နီꩻ မွူးနီꩻတနင်္လာ မွူးဟာခိုင် 5 ခွꩻရျူႏခိန်ႏ အဝ်ႏခမ်းသားငဝ်းသေသင် သတင်ꩻတလီလောင်း ခြပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလꩻလွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ အီႏထိန်ꩻချုတ်လွေꩻ ဟူခန်ကထင်ႏတာႏ ဒင်ႏသွင်ꩻလွေꩻခမ်းလင်ဟူဖုံႏယို တဲ့ဩဂုတ်လာလိုꩻမိဉ်ႏထွူ အီႏအွဉ်ႏထွော့လွေꩻနေသတင်ꩻ၊ မူဆယ်ကို ဖြေꩻစက်ခဲရွဉ် လိုꩻမူႏတဖြာꩻ ခမ်းဗာႏလိုꩻခိုသွံဖြာꩻ တရိမ်ထူႏလွေꩻရွဉ်ထွူ ခမ်းဗာႏပါဝင်ꩻခꩻတွမ်ႏတနတ်သတင်ꩻ၊ ထုဲင်ꩻခမ်းကို အီႏပေ့ꩻထိုꩻသွူ ဖေ့စ်ဘွတ် ရိုꩻနုဲင်းနဝ်ꩻသတင်ꩻတွမ်ႏ သဝင်ꩻစာꩻခရာႏသတင်ꩻအလင်ဖုံႏထွူ အီႏခြုဲင်းနယ်လွေꩻပါ လိုꩻကရိုꩻနဝ်ꩻ ရောမ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုꩻတသင်ႏဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုꩻသက်ဗာႏ ပအိုဝ်ႏဘဝနီနာꩻအတာႏ။ ထုဲင်ꩻခမ်းကို အီႏပေ့ꩻထိုꩻသွူ ဖေ့စ်ဘွတ် ရိုꩻနုဲင်းနဝ်ꩻသတင်ꩻ၊ ထုဲင်ꩻခမ်းကို အီႏပေ့ꩻလွေꩻ ဖေ့စ်ဘွတ် ဆိုရှယ်မီဒီယာတာႏ ထုဲင်ꩻအာဏာပိုင်ႏဖုံႏနဝ်ꩻ အီႏဒင်ႏကွီလွေꩻ အမိန်းတရာꩻရွုမ်ꩻချုတ်ထျꩻအကျောင်ꩻ သေထွာဗာႏနဝ်ꩻသွူ။ ထုဲင်ꩻလိုꩻမျိုꩻ အဖြာꩻသန်းပေါင်ꩻနေးအလောင်း အဝ်ႏ ဖေ့စ်ဘွတ် ဆိုရှယ်မီဒီယာအလောင်းတွော့ꩻ မာꩻလွေꩻနေးပေ့ꩻအတုဖုံႏ ကေညာလွေꩻထာꩻဖုံႏ အဝ်ႏနုဲင်းနဝ်ꩻတရန်း လိင်ႏလဲဉ်လွေꩻရွဉ် ဘတ်သန်းပေါင်ꩻနေး အဝ်ႏနဝ်ꩻမꩻ အီႏပေ့ꩻလွေꩻဗာႏ ဖေ့စ်ဘွတ်အကျောင်ꩻ သေထွာဗာႏနဝ်ꩻသွူ။ လိင်ႏလဲဉ်လွေꩻထာꩻဖုံႏယို ထုဲင်ꩻခမ်း ဒစ်ဂျစ်တယ်ဝွန်ႏတန်ချုတ်နဝ်ꩻ ဒင်ႏလွေꩻလိတ် ဖေ့စ်ဘွတ် ကုမ္ပဏီထျꩻလဲ့ ထူႏရေꩻဖေႏမုꩻတအဝ်ႏတဝ်းအကျောင်ꩻ သေထွာဗာႏနဝ်ꩻသွူ။ ကွပ်ပွိုးလိင်ႏလဲဉ်လွေꩻ ထုဲင်ꩻခမ်းသားဖုံႏနဝ်ꩻမꩻ တွိုင်ꩻလွေꩻပေ့ꩻအတုဖုံႏ လိင်ႏလဲဉ်ဒါႏပေ့ꩻဖုံႏလဲ့ ဖေ့စ်ဘွတ် ကုမ္ပဏီနဝ်ꩻ ထူႏရေꩻတဝ်းတကာႏတဝ်း အဝ်ႏထူႏလွေꩻဒျာႏ ကေညာခꩻဖုံႏအကျောင်ꩻ ထုဲင်ꩻအာဏာပိုင်ႏဖုံႏနဝ်ꩻ ရိုꩻနုဲင်းနဝ်ꩻသွူ။ ကွပ်အခေႏနေႏနုဲင်းနဝ်ꩻဖုံႏမꩻ ထုဲင်ꩻအာဏာပိုင်ႏဖုံႏအနေႏ အီႏပေ့ꩻလွေꩻ ဖေ့စ်ဘွတ် ဆိုရှယ်မီဒီယာ ထုဲင်ꩻခမ်းကိုတာႏ ဩဂုတ်လာလိုꩻအကို အီႏကွီလွေꩻတရာꩻရွုမ်ꩻထျꩻတာႏ ရေꩻရွယ်ခါꩻနုဲင်းနဝ်ꩻအကျောင်ꩻ ဝွန်ႏတန်နဝ်ꩻ ဒေါ့ꩻလွေꩻသတင်ꩻစာꩻဆင်ꩻပွယ်ꩻကိုနဝ်ꩻသွူ။ မန်းခမ်းကို တဲ့စဲ့ꩻသိမ်ꩻအာဏာထွူ ပေ့ꩻလွေꩻခါꩻ ဖေ့စ်ဘွတ် ဆိုရှယ်မီဒီယာလဲ့ မန်းခမ်းသားဖုံႏနဝ်ꩻ ခံလွေꩻနေး VPN တဲင် အဝ်ႏသွုံꩻလွေꩻစွူစွူဒျာႏနဝ်ꩻသွူ။ ထုဲင်ꩻခမ်းကို မိဉ်ႏပေ့ꩻလွေꩻနဝ်ꩻလဲ့ သွုံꩻနေး VPN တဲင် သွုံꩻအီႏလꩻဒျာႏအကျောင်ꩻ ဒေါ့ꩻလွေꩻနုဲင်းနဝ်ꩻသားဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ မူဆယ်ကို ဖြေꩻစက်ခဲရွဉ် လိုꩻမူႏတဖြာꩻ ခမ်းဗာႏလိုꩻခိုဝင်ꩻသွံ တရိမ်ထူႏလွေꩻရွဉ်ထွူ ခမ်းဗာႏပါခꩻတွမ်ႏတနတ်သတင်ꩻ၊ ဖြဝ်ꩻခမ်းနယ်ႏအခဝ်ထင် မူဆယ်ဝေင်ꩻကို မဟာနီꩻ ဩဂုတ်လာ 27 နီꩻ မွူးရဝ်ꩻခို 8 နာရီခွဲခိန်ႏရပ်နဝ်ꩻ ဖြေꩻစက်ခဲရွဉ် သက် 45 နေင်ႏအရွယ် လိုꩻမူႏတဖြာꩻနဝ်ꩻ ခမ်းဗာႏလိုꩻခိုဝင်ꩻသွံ တရိမ်ထူႏလွေꩻရွဉ်ဖုံႏထွူ ခမ်းဗာႏပါခꩻတွမ်ႏတနတ်အကျောင်ꩻ သေထွာဗာႏနဝ်ꩻသွူ။ ထိုမ်ႏလွဉ်တွမ်ႏသင်ꩻကေ လိုꩻခိုဝင်ꩻသွံနဝ်ꩻ မာꩻအပုင်ႏနုဲင်းအီႏလဲခဲရွဉ်ထွူ တရိမ်ထူႏလွေꩻရွဉ်တဲင်တွော့ꩻ ခဲရွဉ် 3000 လွို မန်းရွဉ် သိန်း 150 ရပ်နဝ်ꩻ ပါလွေꩻထိုꩻအကျောင်ꩻ သေထွာဗာႏနဝ်ꩻသွူ။ ထွာလွေꩻဗော့ꩻ မူဆယ်ဆေꩻတဖူꩻခါꩻ ကလꩻဒါႏဆာလိုꩻမူႏနဝ်ꩻ တနတ်ဗာႏခွိုင်းလွေꩻရွိုꩻအစီႏဖဲ့ꩻ ယိုခါတဲ့ အဝ်ႏမူဆယ်ကိုတွော့ꩻ အနွို့လွေꩻလဲဉ်းသွူခဲဖဲ့ꩻ အခေႏအနေႏနဝ်ꩻ တသေထွာဗာႏတဝ်းဒွိုန်းအကျောင်ꩻ ဒေသခမ်းသားတဖြာꩻ ဒေါ့ꩻရိုꩻနုဲင်းနဝ်ꩻသွူ။ စူခြိုင်းမျိုꩻစွုမ်ႏ ကလꩻနွောင်ꩻဒါႏ မူဆယ်ဝေင်ꩻကိုနဝ်ꩻ ထွာစဲဉ်ႏပီနုဲင်းယို မညမမွိုင် အဝ်ႏထွာခွိုꩻခွိုꩻတဲင် လိုꩻထုခမ်းသားဖုံႏအတာႏ လိုမ်းဗဉ်ႏမုꩻတအဝ်ႏတဝ်းအကျောင်ꩻ သေထွာဗာႏနဝ်ꩻသွူ။ အဓိကအထျꩻနဝ်ꩻတဲ့ မာꩻအပုင်ႏယောင်းချောင်းသားဖုံႏအာတန် ခွုမ်စူခြိုင်းစွိုꩻဖုံႏတဲ့ သမ်းအဝ်ႏအာတဖဲ့ꩻ နဝ်ꩻအကို တခွန်သားစွန်သား လိုꩻမွိုက်လိုꩻကုဲင်ဖုံႏတဲ့ အဝ်ႏခွုမ်တွမ်ႏစူခြိုင်းခြိုꩻဖုံႏ သူဖဲ့ꩻလွိုလွို ယိုဖဲ့ꩻလွိုလွို ကွပ်နဝ်ꩻတွော့ꩻ တခွန်ဖုံႏတဲ့ လွိုင်ႏလွဉ်အာဗာႏအကျောင်ꩻ ဒေါ့ꩻရိုꩻသွူပါနုဲင်းနဝ်ꩻသွူ။ စဲ့ꩻတပ်သိမ်ꩻထူႏခမ်းထီအာဏာထွူ လိုꩻကမာꩻဒါႏ ခဲရွဉ်လဲသားလိုꩻမူႏဖုံႏ ကဲဉ်းအာအာနဝ်ꩻ ခမ်းဗာႏဝင်ꩻတရိမ် ခမ်းဗာႏဝင်ꩻခꩻမုꩻဖုံႏယို သွံလဲင်ႏတကာႏတဝ်း အဝ်ႏထွာလွေꩻဗာႏဖုံႏအကျောင်ꩻ သေထွာဗာႏနုဲင်းနဝ်ꩻသွူ။ အီႏထိန်ꩻချုတ်လွေꩻ ဟူခန်ကထင်ႏတာႏ ဒင်ႏသွင်ꩻလွေꩻခမ်းလင်ဟူဖုံႏယို တဲ့ ဩဂုတ်လာလိုꩻမိဉ်ႏထွူ အီႏအွဉ်ႏထွော့လွေꩻနေသတင်ꩻ၊ ခမ်းကို ဟူခန်ကထင်ႏဖုံႏယို အီႏထိန်ꩻချုတ်လွေꩻတာႏ ဒင်ႏသွင်ꩻလွေꩻခမ်းလင်ဟူဖုံႏယို တဲ့လာလိုꩻယို အီႏအွဉ်ႏထွော့လွေꩻနေတာႏ စဲ့ꩻကောင်စီနဝ်ꩻ အဝ်ႏပွိုင်ဆင်လွေꩻအကျောင်ꩻ သေထွာဗာႏနဝ်ꩻသွူ။ တဲ့ ဩဂုတ်လာလိုꩻထွူ ယာယီအနေႏ အီႏအွဉ်ႏထွော့လွေꩻနေ 45 နီꩻတာႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ ကုန်ႏခန်ကထင်ႏဗာႏနဝ်ꩻ ကွပ်ပွိုးစွဉ်ႏ ဝိသမလောဘ အဝ်ႏကုန်ႏသွယ်သားဖုံႏ ခွုမ်ပချိုးအကျောင်ꩻ ဩဂုတ်လာ 22 နီꩻ စဲ့ꩻကောင်စီမာꩻလွေꩻသတင်ꩻစာꩻဆင်ꩻပွယ်ꩻခိန်ႏ လွိုင်ႏကွုန်ꩻရေꩻတွမ်ႏ ကိုးကန့်ဖြေꩻစက်ဝွန်ႏတန်ဌာန အမြဲတမ်းအတွင်းဝန် ဦးမင်းမင်းနဝ်ꩻ ရိုꩻနုဲင်းနဝ်ꩻသွူ။ NLD အစိုႏရအစိုႏ ခလစဲ့ꩻကသိမ်ꩻအာဏာခိန်ႏ အခေႏခံႏလိုꩻသီးကအံႏဒါႏ မနောသုခဟူတပြဲနဝ်ꩻ အဝ်ႏလွေꩻ 1001 ကွုမ်ႏဘီႏလဲ့ ယိုခါ တပြဲအခန်တွိုႏလွေꩻ 3008 စွဲအတွိုင် အမေရိကန်တဒေါ်လာနဝ်ꩻလဲ့ အဝ်ႏလွေꩻ 1005 စွဲ ယိုခါ အခန်တွိုႏလွေꩻ 3006 စွဲနဝ်ꩻသွူ။ မန်းခမ်းကို ဒင်ႏသင်လွေꩻ ဟူခမ်းထန် ကုမ္ပဏီအဝ်ႏလွေꩻ 35 ဗာႏထွူ 2023 နေင်ႏ ဇူလိုင် 1 လအကို ဒင်ႏသင်လွေꩻဟူတွမ်ႏ ဟူနေအယာခိန်ႏ တန် 65000 ရပ်အကျောင်ꩻ မန်းခမ်းဗူဟူအစွိုꩻချုတ်နဝ်ꩻ ထေꩻပြန်ခါꩻနုဲင်းနဝ်ꩻသွူ။ အမေရိကန်ချိုရိုက်ရေꩻဝွန်ႏတန်ဌာန ထေꩻပြန်ချက်ကို မန်းခမ်းနဝ်ꩻ ကမ္ဘာလောင်း အအာသွတ်ꩻဒင်ႏသင်ထန်ဟူ အဝ်ႏလွေꩻ ပဉ္စမခင်းလမ်းထွူ တနေင်ႏယို အယာခိန်ႏတန် 2 သန်းလွို အဝ်ႏဒင်ႏသင်ထန်လွေꩻ ခမ်းလင်ဖိုအကျောင်ꩻ ရိုꩻနုဲင်းနဝ်ꩻသွူ။ ကွပ်ကမ္ဘာ အအဲဉ်အတချတဲင် မန်းခမ်းအတာႏ ရွဉ်ရန်ႏပုင်ႏဆေ့ꩻဗာႏအကျောင်ꩻ UNOCHA ဒေါ့ꩻသတင်ꩻ။ တကမ္ဘာလုမ်း အအဲဉ်အတချဖုံႏယို ကွပ်စွဉ်ႏအဝ်ႏထွာလွေꩻသွူတဝင်ꩻဖုံႏတဲင် မန်းခမ်းအတာႏ စွဲးကမ်းဖေႏနွောင်ꩻရေꩻ ရွဉ်ရန်ႏပုင်ႏလဆေ့ꩻဗာႏကရိုꩻနဝ်ꩻ ရမ်ႏဆꩻလအကျောင်ꩻ ကုလသမဂ္ဂ လိုꩻချင်ꩻစာနာမုꩻဆဲင်ႏရာꩻ ခြိထူရေꩻရုံ UNOCHA ဒေါ့ꩻရိုꩻချာအလꩻ သေထွꩻဗာႏနဝ်ꩻသွူ။ နွို့စွဲးကမ်းကူညီဖေႏခွင်ꩻ အွဉ်ထွော့ချက်ဖုံႏ ကွပ်ရုံႏမာꩻထုံမာꩻနယ်အရန်းရန်းတဲင် ညဆွာဗာႏမုꩻဖုံႏတွမ်ႏ ရွဉ်ရန်ႏပုင်ႏအဝ်ႏလိုႏချက်ဖုံႏယို အဝ်ႏရိုꩻကီလဲ့ မန်းခမ်းခမ်းသားဖုံႏနဝ်ꩻ ကွပ်အဝ်ႏလိုႏမွိုင်အစွဲးအကမ်းတဲင် စွဲးကမ်းဖေႏနွောင်ꩻရေꩻထာꩻမာꩻဖုံႏယို အဝ်ႏမာꩻလွေꩻသွိုပ်ဗာႏအကျောင်ꩻ ဒေါ့ꩻရိုꩻခါꩻနုဲင်းနဝ်ꩻသွူ။ ကွပ်နဝ်ꩻမꩻ ခမ်းအဒဝ်ဒဝ် စွဲးကမ်းကူညီဖေႏနွောင်ꩻရေꩻအစွိုꩻဖုံႏအတာႏ အွဉ်ထွော့ချက်ဖုံႏယို ဖျတ်ဖေႏချာသွူအတာႏ အရေꩻတန်ငါအကျောင်ꩻလဲ့ UNOCHA အဝ်ႏဒေါ့ꩻပါနုဲင်းနဝ်ꩻသွူ။ လိုꩻချင်ꩻဆဲင်ႏရာꩻ တန်ပလန်စွဲးကမ်းရေꩻစီမံချက်တွမ်ႏ မိုခါအလောင်းအရေꩻပေါစွဲးကမ်းရေꩻ ယိုနီဗာႏဖြွမ်းဗူႏအီႏအတာႏ ကအဝ်ႏလိုႏဒါႏရွဉ်ရန်ႏပုင်ႏ ယာခါချက်ဖုံႏယို အမေရိကန်ရွဉ်ဒေါ်လာ အဝ်ႏ 886.7 သန်းရိုꩻကီလဲ့ ယိုခါ ကလသေခါဒါႏရွဉ်ရန်ႏပုင်ႏနဝ်ꩻ စအဝ်ႏကွို့ꩻ 25 ရာခွင်ꩻရပ်လွုမ်ꩻနဝ်ꩻသွူ။ မန်းခမ်းကို လိုꩻချင်ꩻစာနာမုꩻ အစွဲးအကမ်းဖေႏကလနွောင်ꩻအီႏအတာႏနဝ်ꩻ ပေ့ရဲအွဉ်ထွော့မုꩻ အဝ်ႏရိုꩻနဝ်ꩻတဲင် ကုလသမဂ္ဂဒေါ့ꩻနုဲင်းနဝ်ꩻအခိန်ႏ UNOCHA အတန်အကဲဖုံႏနဝ်ꩻ ကထွူလဲဉ်း ဇူလိုင်လာ 15 နီꩻခိန်ႏကို တွမ်ႏစဲ့ကောင်စီဥက္ကဋ္ဌဖုံႏ စဲ့ကောင်စီဝွန်ႏတန်အတန်အကဲဖုံႏနဝ်ꩻ မော့ခွဲလွေꩻနေကတဝင်ꩻ နေပြည်တော်ကိုနဝ်ꩻသွူ။ UNOCHA အတန်အကဲ နမ်းကိုတဲင်လွေꩻတွိုႏစွဉ်ႏ နေပြည်တော်ရိုꩻကီလဲ့ အဝ်ႏစဲ့ကောင်စီသီး လိုမ်းဗဉ်ႏရေꩻအစဲင်အနားထွားနဝ်ꩻ ခမ်းအဒဝ်ဒဝ် စွဲးကမ်းဖေႏမုꩻဖုံႏယို ကလိုႏမွေးဒါႏအစွဲးအကမ်း ခမ်းသားထံꩻသာꩻသီးဖုံႏအထျꩻ အီႏတွိုႏလွေꩻအီႏအတာႏနဝ်ꩻ အယပ်ꩻအခုဲင်ႏအဝ်ႏနေကအကျောင်ꩻ ဒေါ့ꩻရိုꩻသေခါချာအလꩻ သေထွꩻဗာႏနုဲင်းနဝ်ꩻသွူ။ မိဉ်ႏသွုံꩻစဲင် 20000 ဗီႏနဝ်ꩻ တွမ်ႏတွိုက်ထန်လွေꩻအကျမ်ꩻနယ်ဥပဒေတွော့ꩻ အီႏထူႏရေꩻလွေꩻတဲ့ NUG ဒေါ့ꩻသတင်ꩻ။ စဲ့ကောင်စီကထေဒါႏ 20000 ဗီႏယို ယံစဲင်မွိုန်းဝင်ꩻတာႏ အမျိုꩻသာꩻဖြွမ်းဗူႏရေꩻအစိုႏရ NUG နဝ်ꩻ ထေꩻပြန်ခါꩻနုဲင်းနဝ်ꩻသွူ။ ရွဉ်ရေꩻကဏ္ဍကို အထျꩻကထွာဒါႏ ပုဂ္ဂလိကဘဏ်တွမ်ႏ ဝွန်ႏဆောင်လွေꩻရွဉ်ထာꩻမာꩻသားဖုံႏအနေႏ အွဉ်လွေꩻစူကို ဖြေꩻစာလွေꩻအီႏထာꩻဖုံႏ တွမ်ႏတနယ်နယ် လွယ်ပြောင်ချာငါဖုံႏ မိဉ်ႏမာꩻလွေꩻနဝ်ꩻ တွမ်ႏတွိုက်ထန်လွေꩻအကျမ်ꩻနယ်ဥပဒေတွော့ꩻ အီႏထူႏရေꩻလွေꩻအကျောင်ꩻ ဩဂုတ်လာ 24 နီꩻခိန်ႏ ဖေႏသေလွေꩻအနေႏ ထေꩻပြန်လွေꩻနုဲင်းနဝ်ꩻသွူ။ စဲ့ကောင်စီနဝ်ꩻ တရာꩻတဝင်ꩻတဝ်း ထေꩻလွဉ်ရွဉ်တဲင် NUG အနေႏ ထေꩻပြန်ဖေႏသတိလွေꩻဗာႏနုဲင်းယိုအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ စဲ့ကောင်စီနဝ်ꩻ ဇူလိုင်လာ 23 နီꩻခိန်ႏ ထေꩻလွေꩻ 20000 ဗီႏရိုꩻနုဲင်းနဝ်ꩻထွူ ခမ်းကိုကုန်ခန်ဖုံႏနဝ်ꩻလဲ့ ထင်ႏလွဉ်သွူစွဉ်ႏအကျောင်ꩻ သေထွꩻဗာႏနဝ်ꩻသွူ။ ယိုတပတ် နီသွဉ်းသီး ကအီႏဒင်ႏဆွိုက်နယ်ဖေႏယင်းဒါႏ ထာꩻခွုမ်ပချိုအာရဲင် ဘောလုံးသတင်ꩻထူꩻဖုံႏနဝ်ꩻ ယိုတပတ် ကခွုမ်ပချိုထွူလဲဉ်းဒါႏ အင်္ဂလန်ပရီးမီးယားလိဂ် ပွယ်ꩻစဲဉ်ႏ သွံ ပွယ်ꩻလလတ်ဖုံႏနဝ်ꩻ ချယ်ဆီတွမ်ႏ လူတန်တောင်းအစွိုꩻ မော့ခွဲခေပြဲင်လွေꩻလဝင်ꩻနဝ်ꩻ လမ်းဗွေႏချယ်ဆီအစွိုꩻ နွောင်ꩻလွေꩻ 3 ကိုးပြတ်နဝ်ꩻသွူ။ ဗုံးမောက်တွမ်ႏ စပါး ခေပြဲင်လွေꩻလဝင်ꩻနဝ်ꩻလဲ့ လမ်းဗွေႏဗုံးမောက်အစွိုꩻနဝ်ꩻ သွုံꩻလွေꩻထိုꩻစပါး 2 ကိုးပြတ်နဝ်ꩻသွူ။ အာဆင်နယ်တွမ်ႏ ဖူဟန်ပွယ်ꩻနဝ်ꩻ သွင်ꩻလွေꩻတဝင်ꩻ တဖဲ့ꩻ 2 ကိုးစီတဲင် တရောလွေꩻတဝင်ꩻထွူ တဖဲ့ꩻနဝ်ꩻ ဘရမ်းဖို့တွမ်ႏ ခရစ္စတယ်ပဲလေ့ပွယ်ꩻနဝ်ꩻလဲ့ သွင်ꩻလွေꩻတဝင်ꩻ တဖဲ့ꩻ 1 ကိုးစီတဲင် တရောလွေꩻတဝင်ꩻနေနေနဝ်ꩻသွူ။ အဲဗာတန်တွမ်ႏ ဝုတ် ခေပြဲင်လွေꩻလဝင်ꩻနဝ်ꩻ လမ်းဗွေႏအဲဗာတန် သွုံꩻလွေꩻထိုꩻဝုတ်တွမ်ႏ 1 ကိုးပြတ်နဝ်ꩻသွူ။ မန်ယူတွမ်ႏ နော့တင်ဟမ်ဖော်ရက် ခေပြဲင်လွေꩻလဝင်ꩻနဝ်ꩻ ပွယ်ꩻထူႏမန်ယူအခိန်ႏ နွောင်ꩻလွေꩻတွမ်ႏ 3 ကိုး 2 ကိုးနဝ်ꩻသွူ။ ဘရိုက်တန်တွမ်ႏ ဝက်ဟမ်း ခေပြဲင်လွေꩻလဝင်ꩻနဝ်ꩻလဲ့ လမ်းဗွေႏဘရိုက်တန်နဝ်ꩻ သွုံꩻလွေꩻထိုꩻဝက်ဟမ်းအစွိုꩻ 1 ကိုး 3 ကိုးနဝ်ꩻသွူ။ ဘန်လေတွမ်ႏ အက်စတွန်ဗီလာ ခေပြဲင်မုꩻနဝ်ꩻ လမ်းဗွေႏဘန်လေ သွုံꩻလွေꩻထိုꩻ အက်စတွန်ဗီလာ 1 ကိုး 3 ကိုးနဝ်ꩻသွူ။ ရှယ်ဖီယူနိုက်တက်တွမ်ႏ မန်စီးတီးအစွိုꩻ ခေပြဲင်လွေꩻလဝင်ꩻနဝ်ꩻ မန်စီးတီးနွောင်ꩻလွေꩻ လမ်းဗွေႏရှယ်ဖီ 2 ကိုး 1 ကိုးနဝ်ꩻသွူ။ အဆုဲင်ꩻသွတ်ꩻပွယ်ꩻကထွာဒါႏ နယူးကာဆယ်တွမ်ႏ လီဗာပူးပွယ်ꩻနဝ်ꩻ လမ်းဗွေႏနယူးကာဆယ် သွုံꩻလွေꩻထိုꩻလီဗာပူး 1 ကိုး 2 ကိုးအကျောင်ꩻ သေထွꩻဗာႏနုဲင်းနဝ်ꩻသွူ။ စောက်ꩻဗွာသီးမာꩻလွေꩻ ခဲလူႏပွယ်ꩻယို ထုဲင်ꩻခမ်းကို နွောင်ꩻလွေꩻဒါႏပါတီ Move Forward အွဉ်ငါ ထင်ႏလွဉ်သတင်ꩻ။ စောက်ꩻဗွာခမ်းရင်ꩻသားဖုံႏနဝ်ꩻ မဟာနီꩻ ဩဂုတ်လာ 27 နီꩻ မာꩻလွေꩻ စောက်ꩻဗွာယိုယာ ခဲလူႏပွယ်ꩻ ဘန်ကောက်အခမ်းအနားကို Move Forward ပါတီအွဉ်ငါ ပီတလင်ဂျာရွန်ရတ် ထင်ႏလွဉ်ထွူ ဒေါ့ꩻလွေꩻငဝ်းငဝ်းအကျောင်ꩻ သေထွꩻဗာႏနဝ်ꩻသွူ။ ထင်ႏခွင်ꩻလဗာႏ ပဖါသွဉ်သꩻနဝ်ꩻ အဝ်ႏတခြွဉ်လွဉ်ဒျာႏ အတ္တထီထွတ်နောင်ကဲန်အတွိုင်ꩻနဝ်ꩻသွူ။ ကွပ်ခြိုင်းယဲင်လွဉ်ငါ ကုံပကာသန ကွပ်စွဲမက်လွဉ်အာ လောဘ ကွပ်ဟွိုန်ကျားတွိုႏသꩻဒျာႏ အမိန်းအာဏာ စောက်အာတဒွီရာတဲင် နီဒုံခမ်းဖါယို ငိုင်ချမ်းရေꩻ မုမ်တိုင်တရေရေ လွီလွီဟွမ်ဟွမ်နဝ်ꩻ တအိုင်ဒေါ့ꩻ ဖြော့ဖြွဉ်လꩻတဝ်းနဝ်ꩻသွူ။ လောဘ အတ္တ မာန်မာန ဒို့တခြိုးစာ အမိန်းအာဏာ ပေါင်းတတ်သေ ဆဲတ်ဖျန်း သီတရတ်ထိုꩻဒျာႏတဲ့ ဒီမိုကရေစီ အီအွော့ထွားကီငါကတူလဲ့ နုဲင်းစွဉ်မွော့ အခွင်တသာလꩻဗာႏတဝ်းနဝ်ꩻသွူ။ နေတွမ်ႏလောဘ ဒေါသ အမိန်းအာဏာ မိဉ်ႏထိန်ꩻချုတ်လွေꩻဒျာႏ ဒုံခမ်းဖါတဲ့တဲ့ ငိုင်ချမ်းရေꩻ ကဝ်တိုင်နဝ်ꩻ ဖဝစတ်ဆီရေင်ꩻရျာႏမကာ မုဲင်ꩻစိုးမုဲင်ꩻဒဲင်လဲ့ တပေါႏထန်နွောင်ꩻတဝ်းရင်ꩻရင်ꩻနဝ်ꩻသွူ။ နီဒုံခမ်းဖါယို ငိုင်ချမ်းရေꩻယံကအဝ်ႏလꩻပီ ဒီမိုကရေစီယံကလꩻနုဲင်းနဝ်ꩻ ခွိုင်းကမ်းမနုဿလိုꩻပိုနဝ်ꩻ အဝ်ႏလိုႏလွူးလွငါဝင်ꩻ လိုꩻသွဉ်သꩻနဝ်ꩻသွူ။ လိုꩻကရိုꩻနဝ်ꩻ နီဗွေႏမျတ်ဖရာꩻ ကဗက်ထွော့ဒျာႏ စည်းကမ်းအင်္ဂါတွမ်ႏ လောကလိုꩻပိုသီး ကအွဉ်ႏတီႏဆုံႏဖျတ်လွေꩻဒါႏ ထွာဗာႏလိုꩻအင်္ဂါနဝ်ꩻ ကွာလွဒျာႏဝင်ꩻ မူတွမ်ႏဟံႏနဝ်ꩻသွူ။ မိဉ်ႏမဲဉ်လꩻဒျာႏ ခမ်းဖါဒုံ ငိုင်ချမ်းရေꩻနဝ်ꩻ ပဲထိုꩻသွူလိုꩻသီး ကဗက်ထွော့ဒါႏ ထွာလိုꩻတဖြာꩻအင်္ဂါတဲ့ လွိုက်နာထူႏသဲန် နပ်ခမ်းသွော့ ဗွေႏမျတ်ဖရာꩻ ကပညာတ်ခါဒါႏ ထွာဗာႏလိုꩻအင်္ဂါသွံချက်ယိုမꩻ ခမ်းဖါဒုံယို ငိုင်ချမ်းသာယာ လွိုင်ꩻကွုန်ဗာႏအမဲနဝ်ꩻသွူ။ လိုꩻလောကသီး ကဗက်ထွော့လွေꩻဒျာႏ လိုꩻတဖြာꩻကုံနဝ်ꩻ ဖူးဝေးစွိုးခွိုꩻမျတ်ဗာႏမꩻ ဒါႏဗာႏခေတ်ပညာမꩻ အရာႏရာထူး အာဏာအဝ်ႏမꩻ ရွဉ်ခမ်းကုံပကာသန လွိုင်ꩻအာမꩻ ဟဲ့လိုꩻတဖြာꩻ ကုံအင်္ဂါမိဉ်ႏဗွေစွုမ်ႏဒျာႏနုဲင်းယိုနဝ်ꩻ လုဲက်လိုပ်ခြံမာꩻသားတွမ်ႏ လိုꩻဆင်ꩻရယ်ႏဖုံႏနဝ်ꩻ ထွာလꩻဗာႏဒွုမ် လိုꩻတဖြာꩻနယ်ဟောင်း အာဏာပူပသꩻ ပဲင်ဆဲင်လꩻလွေꩻဒျာႏ ရွဉ်ဟိန်း ခမ်းတွိုက် ထုံႏကင်တွမ်ႏအရာႏတဲ့ ထီထွားဒျာႏ လိုꩻဆင်ꩻရယ်ႏနဝ်ꩻ ထွီထော့တရိတ်ဆန်တန်ဖိုးတဗာႏငါတဲ့ မတ်နွောင်ꩻတဝ်းအရန်နဝ်ꩻနဝ်ꩻ ရလွဉ်ချိုငါမတဝ်းအီနော်။ ကွဲးတွော့ သꩻတပေဗာႏတဝ်း လိုꩻသီးကဗက်ထွော့ဒါႏ လိုꩻအင်္ဂါနဝ်ꩻ ထွာခွင်တလꩻတဝ်းကီလဲ့ ဗွေႏမျတ်ဖရာꩻ ကပညာတ်သေခါဒါႏ လိုꩻအင်္ဂါနဝ်ꩻတဲ့တဲ့ လိုꩻတဖြာꩻ ထွာခွင်လꩻဒျာႏမတဝ်းနော်။ မိဉ်ႏတဲက်ထွားစွဉ် ဗွေႏမျတ်ဖရာꩻ ကအွဉ်ႏထွော့ဒါႏ လိုꩻအင်္ဂါနဝ်ꩻ နီထွာလိုꩻနယ် သီထွာထွီနယ်ကရိုꩻနဝ်ꩻ ဖြေဗာႏတဝ်း စေဗာႏတဝ်း စဲတ်ဗာႏတဝ်း အဝ်ႏလွိုကာကာ အဖြေမဲန်ပေါလွဉ်ဒျာႏရင်နဝ်ꩻသွူ။ ဗွေႏမျတ်ဖရာꩻ ကပညာတ်သေခါဒါႏ လိုꩻအင်္ဂါနဝ်ꩻ သတိ ကုသိုလ်ႏတရားဖုံႏယို မာꩻရဲင်းရဲင်းဟန်ဟန်ဗွုန်ဗာႏ သတိ ကုသိုလ်ႏတရားအလောင်း ယူႏလꩻခွိုꩻခွိုꩻဗာႏ ဗြဟ္မစရိယ ကမျတ်ဒါႏအကျင်ꩻဟဝ် အကျင်ꩻဒါႏဖုံႏယို လွိုက်နာကမ်ကျင်ꩻဒါႏဗာႏတဲ့ မိဉ်ႏထွားနုဲင်းနဝ်ꩻနဝ်ꩻ လိုꩻခြွေ လိုꩻဆင်ꩻရယ်ႏခွဲးချာတဝ်း လိုꩻတဖြာꩻနဝ်ꩻ ရွဉ်အဝ်ႏအာမꩻ အာဏာအဝ်ႏမꩻ ခွိုꩻမျတ်မꩻ တမွေးဗာႏတဝ်းရင်သွူ။ အဝ်ႏလိုꩻဒျာႏ မာꩻတဝ်းအကုသိုလ်ႏတရား ဒုစရိုက်ဆီပါꩻ မိဉ်ႏမွန်းပျော်ꩻဒျာႏတွမ်ႏ ကုသိုလ်ႏတရားနဝ်ꩻ လိုꩻကရိုꩻဒါႏကံပဲယို လꩻဗာႏ ပဲင်ဆဲင်ဗာႏနဝ်ꩻသွူ။ လိုꩻကရိုꩻနဝ်ꩻ ပါဠိဟဲ့ မနုဿ မန ဥတ္တ မနုဿတဲ့ မန သꩻ ဥတ္တ သꩻစွိုꩻစွဉ် သꩻဒတ်လဲဉ်းထိုဒါႏ ပုဂ္ဂိုလ်တဲ့ တရတ်ထီကာႏကျမ်ကိုနဝ်ꩻ မနုဿ ရတန တယ မနုဿ သွဉ်သꩻမျတ် သꩻထတ်ယမꩻ ဟဲ့လꩻလိုꩻတဲင် အဝ်ႏဗွောင်ဖွင်သေခါနုဲင်းနဝ်ꩻသွူ။ သွဉ်သꩻမျတ် သꩻထတ်ကယမ်ဒါႏ ပုဂ္ဂိုလ်နဝ်ꩻ ကုံအင်္ဂါအဝ်ႏသွံပါꩻတဲ့ သူရော ရဲင်းဟန်သတိအဝ်ႏဗာႏ သတိမန်တော တွမ်ႏသတိတရားဗွေစွုမ်ႏဗာႏ ဗြဟ္မစရိယ ဝါတော အကျင်ꩻမျတ် အကျင်ꩻဟဝ် အကျင်ꩻဒါႏ ကမ်ကျင်ꩻဒါႏဗာႏတဲ့ လိုꩻမိဉ်ႏမွေးနဝ်ꩻ ရဲင်းဟန်သတိစွုန်အဝ်ႏဗာႏ မာꩻသီဝင်ꩻသက်ဗွုန် ထူႏတခွန်ဝင်ꩻထာ ထုံအံႏခြဲ့ဒျာႏဝင်ꩻလပ် ခွန်းထွမ် ခွန်းဟွိုက် နိတ်စက်အံႏနွောင်ꩻဗွုန် အကုသိုလ်ႏအစွုန်ရဲင်းဟန်နုဲင်းနဝ်ꩻစ မွေးတဝ်းနဝ်ꩻသွူ။ လိုꩻနဝ်ꩻ ဗွေႏမျတ်ဖရာꩻခွဲးနယ်ယင်း လစ်ꩻမျိုꩻလစ်ꩻစနဝ်ꩻ လိုꩻငရဲင်ꩻ လိုꩻတရိတ်ဆန် လိုꩻပိတ်တာႏ လိုꩻပရမတ္တတဲ့ လိုꩻငရဲင်ꩻကရိုꩻနဝ်ꩻ ကုသိုလ်ႏအကုသိုလ်ႏခွဲးချာဒါႏတဝ်း ဗွိုန်လိုꩻကအံႏလပ် ဒါန သီလ သေငါတဝ်း ဘာဝနာနဝ်ꩻ ယိင်းယိင်းညာ တဲကလွူးလင် မော့တွမ်ႏထဒုက္ခ စတွမ်ႏဒုက္ခ သွတ်ꩻယင်းဒျာႏတွမ်ႏထဒုက္ခ လိုꩻလောကခမ်းကို ကနုတ်ဆက်ဗာႏတွမ်ႏ ဒုက္ခကွေကွေနဝ်ꩻ ဟဲ့လိုꩻငရဲင်ꩻနဝ်ꩻသွူ။ လိုꩻတရိတ်ဆန်ကရိုꩻနဝ်ꩻ ထုံႏဗော့အံႏတာႏ ဗေင်ႏတာႏ စံႏစာဗော့ကာမဂုဏ်အာရုံငတ်ꩻပါꩻနဝ်ꩻ ရုပ်ပွိုင်နဝ်ꩻ ဗွိုန်ကီစွဉ်လိုꩻတဲ့ စာရင်နဝ်ꩻ နွို့သော့ꩻဒျာႏ လိုꩻတရိတ်ဆန်ကိုနဝ်ꩻသွူ။ လိုꩻပိတ်တာႏကရိုꩻနဝ်ꩻ လꩻလွဉ်ဗာႏကီ ရုပ်ပွိုင်ခန္ဓာလဲ့ ရောဂါဝေဒနာ ထဆာသမ်းအဝ်ႏဗွိုက်ခြတသေသေဒျာႏနမ်းလောင်း ယပ်ယပ်ခဲခဲ ပန်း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  ထုံႏအံႏဗာႏတဲင် ဖရာꩻတရားသံဃာႏ ဒါန သီလ ဘာဝနာ တဆောက်တဲနွောင်ꩻတဝ်းတွော့ꩻ နုတ်ဆက်ဗာႏယင်းလိုꩻဘဝနဝ်ꩻ ဟဲ့လိုꩻပိတ်တာႏနဝ်ꩻသွူ။ လိုꩻပရမတ္ထကရိုꩻနဝ်ꩻ ဗုဒ္ဓပသောင်းပသာတမွေးတဝ်း ရတနာသွံပါꩻအလောင်း ယုံအံႏမုသထာတရားဗွေစွုမ်ႏဒျာႏ ဒါနလဲ့ ပါရမီဖေႏကထွိုက် လူႏဒျာႏတွမ်ႏပညာ သီလလဲ့ လုဲင်ႏဗွုန်တွမ်ႏသက်တလီး ဝိပဿနာတရားလဲ့ အာထုတ် ကုသိုလ်ႏအကုသိုလ်ႏကခွဲးချာဒါႏ ကပဲင်ဆဲင်ဒါႏလိုꩻမꩻ ဗွေႏမျတ်ဖရာꩻအွဉ်ႏထွော့နွောင်ꩻ လိုꩻတဖြာꩻနဝ်ꩻသွူ။ မိဉ်ႏထွားဒျာႏတွမ်ႏ ရာခိုင်နှုန်း ရခိုင်နှုန်းနုဲင်းယိုနဝ်ꩻ တစက္ကန့်လွူးဖွာခန်းလိုꩻငတ်ꩻဖြာꩻယဝ်း လွူးလင်ခန်းလိုꩻ 100 1000 ယဝ်း အီႏထွာလꩻဗာႏလိုꩻတဖြာꩻနဝ်ꩻ တယိုတဝ်းလလာသွူ။ ဗွေႏမျတ်ဖရာꩻဟော်ꩻသေခါ ခွန် လိုꩻတန်ဖုံႏလဲ့ လိုꩻစာရင်ကို တနွို့သော့ꩻတဝ်းဒွိုန်းအကျောင်ꩻ။ အုံနောင် ရွှေပြည်သာ မေတ္တာရှင် သင်လူတယောက် ဖြစ်ပြီလား လိတ်မဲ့ငါ 13 14 လိတ်ကျောင်းကို ခွန်မြတ်ခမ်း ခြိုင်းခြမ်း နောင်တရား။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ဝင်ꩻနာထွား ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နဲင်ႏလဲင်ႏခါအမဲန်တရာꩻခြိုင်း ဝွေꩻမွိုးဖါသီး ကသေထွိုက်သင်ꩻဒါႏသတင်ꩻထူꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏလွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံဉာဏ်ဖုံႏတရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစာꩻ ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။